办公椅。กามาโซนะอัปปนาโซโกตถาโตมนัสสะตถาคตะสวนานันทระอัปปนาปิโตมนัสสะตถาคตะวะปาฏิกังขิตะวะมากุโตมากริยะโตมนัสสะตถาโกญาณตัมปิโส4บาหนองมาเตอัปปนาปิอัปปนาโซริโกฉะเมโซยินเตโตมนัสสะตถาคตะวะအပ္ပနာဇောအကျေ58ပါးရေမှာသောမနတသဟာကုဇောတွေကြီးပဲရွေးပြီးတော့ချပါတဲ့အဲနော်ရွေးပြီးတော့ချပါဆိုတော့ဒီမှာအဲ့ဒီပါဠိရမဟာကုဒီဇယားလေးမှာပေါ့နော်ဇယားဇယားတိုင်းရှိပြီးတော့ဇယားကိုတော့မပြောပြည့်မဟာကုကုတုသောမနတ4ပါးမဟာကုကရိယသောမနတ4ပါးမတ်သောမနတ16ပါးအောက်ဖို့သောမနတ16ပါးပေါင်း40စောနိုင်တယ်အဲ့ဒီပါဠိရအဲအဲ့ဒီ40ဒီအောက်ကခါရမှာဆိုရင်သူကအဲ့ဒီ40ကဒီဘက်ကဒေါတိန်တာနဲ့အထဒေါတိန်တာဒုက္ခပုံညာမှာသူကလည်းသောမနတပဲဒုက္ခိတကရိယာတော့အထသူကလည်းသောမနတပဲညဒါကြောင့်မို့လို့အဲ့ဒီပါဠိအရာဆိုရင်အောက်ကခါရမှာနော်ဒီဒေါတိန်တာနဲ့အဲအထအရာလို့နော်မှတ်ထားလိုက်ပေါ့အဲ့ဒီ40ကဒေါတိန်တာနဲ့အထအရာအဲနောက်တစ်ခါကျတော့ဥပိ္ပခသဟာကတဇဝနာနန္ဒရာဥပိ္ပခသဟာကတဝါရှေယကာမဇောဥပ္ပဆရတမာရီဇောကအဲဥပိ္ပခသဟာကုဇောဖြစ်မယ်ဆိုရင်နောက်ကအပ္ပနာဇောကိုလည်းပဲအဲဥပိ္ပခသဟာကုဇောတွေကြီးပဲချပါဥပိ္ပခသဟာကုဇောတွေကြီးပဲချပါနော်အဲဒါဆိုရင်အဲ့ဒီပါဠိအရဆိုရင်ဒီမှာဒီဘက်မှာမဟာကုမဟာကုတုမဟာကရိယဥပိ္ပခသဟာကုညာနာတံပယုဇော၄ပါးနောင်မဟာကုကုတုဥပိ္ပခ၅မဟာကုကရိယဥပိ္ပခ၅မတ်ဥပိ္ပခ၄ပါးဖိုဥပိ္ပခ၄ပါးပေါင်း18ပါးစောနိုင်တယ်အဲအဲ့ဒီ18ပါးကအောက်ကဒွါထာသောပိ္ပခကပရမဒွါထာတာအယယေဒွါထာသောပိ္ပခကပရမဒွါထာတာအယယေစတံဘုံတိဥပိ္ပခကမှာစအရာရင်နော်ဒွါရတာနဲ့စနှစ်ခုပေါင်းရင်18ပါအဲ့ဒါဥပိ္ပခသဟာကတသဝနာနန္ဒရံဥပိ္ပခသဟာကတဝအားကြောင့်မလို့ဦးဇင်းမနေ့ကတော့ဟိုပြောတာလေးကဒီအဘောအခါရာအဘောကဒီစုံရိယနှစ်ခုလုံးကိုဟိုအချင်းချုံတယ်ဆိုပြီးတော့ဟိုပြောလိုက်ပြောခဲ့တယ်ပေါ့အမှန်တကယ်ဟိုတကယ်တည်းအဆိုရင်တော့ဒီစာပိုင်း23ဒီခုနကတော့တတ္ထသောမနတအဲသဟာကတဇဝနာနန္ဒရံနေပြီးတော့ဒီဘက်ကဥပိ္ပခသဟာကတဝါဆိုတဲ့စာပိုင်းကိုအချင်းချုံတာပေါ့နော်ဒါဟိုငရယကူကူမှတ်ထားမယ်ဆိုရင်ဒီဒုဋ္ဌိနာစတဲ့ခါရာကနော်ဒီအပေါ်ကအပေါ်စာပိုင်းကိုအချင်းချုံတာပါပဲနော်အပေါ်စာပိုင်းကိုအချင်းချုံတယ်လို့အဲယူရမှာပေါ့နော်အပေါ်စာပိုင်းကိုအချင်းချုံတယ်ဘာလို့လဲဆိုတော့ဒီဘက်က40သောမနတကာမဇောနောက်မှာသောမနတအပ္ပနာဇော40နောက်နေဆိုတာအဲ့ဒါကဒီဘက်ကထုတ်တိန်တာအရာရဲ့အထအရာရဲ့အဲ့ဒီ40ရာဖြစ်လိမ့်မယ်သောမနတကာမဇောဒီနောက်မှာနောက်နေအပ္ပနာဇော32ရဲ့ရှေ့ရဲ့ပေါင်းတော့40နောက်ဥပိ္ပခသဟာကတပါဠိအရာဥပိ္ပခကာမဇောနောက်မှာဆိုရင်ဥပိ္ပခအပ္ပနာဇော18ပါးနောက်နေလို့ပြောတယ်အဲ့ဒီ18ပါးကျတော့ဒီဘက်ကဘာဒတာအရာရဲ့စအရာရဲ့ပေါ့ဘာသာဘာဒတာအရာရဲ့စအရာရဲ့ပေါင်းလိုက်တော့18ပါဖြစ်မယ်အဲကြောင့်မလို့ဒီဟိုဒုဋ္ဌိန်သာစတဲ့ပေါ်ကာရာဒီအဲအခုနဝေဒနာဗေဒအဖြစ်เนาะကာမဇောနောင်အပ္ပနာဇောစောဘုံကိုပြတဲ့ခါတာကအဲစုံဒီရကိုပြန်ပြီးတော့အချင်းချုပ်တာပေါ့เนาะဒီဒုဋ္ဌိန်သာစတဲ့အပေါ်ကာရာကဒီအပေါ်စုံဒီရစာပိုက်နော်ကာမသောနောအပ္ပနာသောသောဘုံကိုဝေဒနာဗေဒအပြင်ပြတဲ့စာပိုက်ကိုအချင်းချုံကြတယ်။အဲပြီးတော့မှဒီအောက်ကခါရာတော့အောက်ကစာပိုက်ကိုအဲပြန်ပြီးတော့အချင်းချုံကြလိုက်မယ်ပေါ့။ဒါဆိုရင်ဒီဘက40ဆိုတာကနော်ဟောဒီအောက်ကဒုဋ္ဌိန်တာနဲ့အထအယအဲ18ဆိုတာက
ทวารดานเนสัยยะทวารดานเนสัยยะนาอกาสาวาลีอารอตถาคุตละสาวนานันตังคุตละสาวนินเสวะทิฏฐิเมสะผลเตยามะเปติเอกามะโสกะติปุรุเสเนออกผลธรรมปุคคโต3อย่างเยตันตามาผิดเตมหาคุโลญาณตัมเปวโซ4บาผิดแก่เมโซยินเนอัตติเย4บาหนองมาเอกุตละสาวนินเสวะอัปปนาเรยะกุตุโซรีเนทิฏฐิมันผลัตตยันออกผู้โซรีโหฉะบาเตอะไอ้ปาลีอะมากามาโซเรยะอัปปนาโซเรยะกุตุเนออกผู้โซรอมหาโกกุตุโซ9บามันตะกะรอเอติเหปุรุษินเนออกผลัตตันปุคคูรีโซรากะกุตุเวผิดขึ้นชีดาบ่เนาะกุตุเออกุตุเวผิดขึ้นชีดะดิกามาโซเรมาโซยกุตุเยกริยาเย2คู่เวชีดาตรัวละเวကုသိုလ်ပဲဖြစ်ခွင့်ရှိတဲ့ပုဂ္ဂိုလ်တွေဆိုတော့မာယာကုကုသိုလ်ဆို5ပါအဲလောကုတ္တရာမကုသိုလ်ဆို20ဒီဘက်ကအောက်ဖို့15ပါဆိုတာလဲဒီကဒီနေရာမှာတော့ဟိုအောက်ဖို့သူကကုသိုလ်ဇာအနေနဲ့ယူပြီးတော့တုံးလိုက်တာပါပဲနော်ဒီမှာမာကုသိုလ်ညာနာတံပုဆို4ပါနောက်မှာအောက်ဖို့15ပါပါတယ်ဆိုတာဒီအောက်ဖို့ဇောတွေကိုသူကကုသိုလ်ဇာအနေကုသိုလ်ဇာအနေနဲ့အဲယူပြီးတော့နော်အဲယူပြီးတော့အသုံးပြုလိုက်တာပဲဘာကမဟာကရိယာဆိုရင်သူကအထက်တဖို့ကိုသူကကရိယာဇာအနေနဲ့ယူပြီးတော့သုံးတာပေါ့အဲဒါဆို44ပါးရမယ်အရိပါဠိယအဲဆိုအဲ့ဒီ44ပါးဒီဒီအောက်ကာရမှာဆိုရင်ဒောတိန်သာအယယေဒွါဒသာအယယေဒောတိန်သာအယဒွါဒသာအယအဲ့ဒီ44ပါးဖြစ်လိမ့်မယ်ဒောတိန်ဒွါဒထိုနဝဒောတိန်ဒွါဒထိုနဝပေါင်းကစတုစတာအဲဒုဒိန္ဒနဲ့ဒွါရဒအရာပေါင်းလိုက်ရင်စတုစတာလိဒ44ပါးဖြစ်တယ်။ပြင်အောက်ကာရမှာဆိုရင်အဲ့ဒီ44ပါးကဒီဘက်ကပုရောဇနာနာသေခန္ဓာကာမပုံညာတိဟိတုတော်ရဲ့အရာဖြစ်နေ။နော်တိဟိပုရောဇဉ်နဲ့အောက်ဖရဏပုဂ္ဂိုလ်ရဲ့တန်တမ်းမှာနှောင့်နိုင်တဲ့အပ္ပနာဆို44ပါးပြီးတော့မှဥစဉ်ပြန်ပြီးတော့ဖွဲပြမယ်။အဲ့ဒါကကိရိယာဇဝနာအနန္တတံကိရိယာဇဝနာအရဟတဖလင်္စာအဲအပ္ပနာသောကယန္တာရိယတဏ္ဍမဖြစ်တဲ့မဟာကရိယာညာနာတံလို့ပြောဖြစ်ခဲ့မယ်ဆိုရင်အဲကာမဇောကပေါ့နော်အဲအပ္ပနာသောကိုလည်းကရိယာဇဝနာနဲ့ကရိယာနဲ့အရဟတဖလင်္စာအရဟတဖို့ဇောကိုချပါဆိုတော့အဲသူပါဠိအရဆိုရင်ငါးကုကရိယာဇော၉ပါအဲဒီမှာအရဟတဖို့ယန္တာဆိုတော့ကရိယာပဲဖြစ်မှာပေါ့ဒါပေမဲ့လို့ဒီနေရာမှာအဲအရဟတဖို့ကြတော့ကရိယာဇတ်အနေနဲ့အသုံးပြုပြီးတော့ယူတယ်ခုနမာကုလိုညာနာတံပုဇော4ပါးနောက်မှာဆိုရင်သူကအောက်ဖို့15ပါးကျတော့ကုသိုလ်ဇာအနေနဲ့သူကယူလိုက်တယ်ပေါ့အဲဒီဘက်ကမာကရိယာနောင်အရတ်တဖို့ကျတော့သူကကရိယာဇာအနေနဲ့ယူပြီးတော့သုံးနေ14ပါးနော်ဒီဘက်ကပါဠိတွေလည်းပဲဒီဘက်ကဟောသူကသူဟာပြပေးတာပေါ့အဲဒါကြောင့်အဲဒါဆိုဒီအောက်ကခါရာလေးတွေနော်အောက်ကခါရာမတင်ချာတင်ချာရဲ့တင်ချီရနော်တင်ချာဒီဒုဒိန္ဒဒုဒိန္ဒဆိုတာတင်ချာပေါ့တင်ချီရဆိုတာကရေတွက်အပ်တဲ့သယုတ်တွေပြောတာပေါ့အဲ့တော့ဒါဆိုရင်ဒီမှာဒုဒိန္ဒအရာမာကုတုညာနာတမနတတာကိုမာကုတုညာနာတံပုဇော2ပါးနောက်တနည်းအားဖြင့်မာကုတုပထမဒွေးနေအောင်နောက်နိုင်တဲ့အပ္ပနာဇောကဒုဒိန္ဒ32ပါးတဲ့အဲ့တော့ကုသိုလ်ဆိုတဲ့ကုသိုလ်လို့ဆိုလိုက်တဲ့အတော်ကြောင့်မို့လို့အဲသူ့ကိုမဟာကောကုသိုလ်ရဲ့မတ်ကုသိုလ်ရဲ့အောက်ဖို့ရဲ့44ပါးကိုမူတည်ရတော့မှာကုသိုလ်လို့ဆိုလိုက်တဲ့အတော်ကြောင့်မို့လို့ဒီကုသိုလ်ဇောနောင်လို့ဆိုတဲ့အတွက်ဒီ44ပါးကိုမူတည်ထားလိုက်ပြီးတဲ့အခါမှာသူကဒုက္ခတောမနတလို့ဆိုတဲ့အတော်ကြောင့်မို့လို့ဒီဘက်ကပါဠိအရာအဲ44ပါးတွေကတောမနတတွေရွေးထုတ်လိုက်အဲ့တော့ဒီဘက်ကအောက်ကဇာလေးမှာဒီမှာဒီအပေါ်စာပါလေးကမာကုသိုလ်ပထမတွဲပေါ့အဲ့တော့မာဂုတ်ကုသိုလ်သောမနတ4ပါးအဲ့တော့ခါမသောမနတ16ပါးအောက်ဖို့3ခုသောမနတတာဂုတ်စိ12ပါးပေါင်း32ပါးဗီရ2ပါးနဲ့ဖွဲ့ပြီးတော့အဲဝေဘာနာတာ32ပါးအဲ့ဒါကိုသင်္ဂဟပါဠိထောက်ပါဆိုရင်တထာကုသလဇဝနာကုသိုလ်ဇောနောင်44ပါးနောက်ဘုကိုပြတဲ့ပါဠိရဲ့သောမနတကာမဇောနောင်ကသောမနတအပ္ပနာဇောပဲအဲဆောရမယ်လို့ပြတဲ့ပါဠိနှစ်ခုတထသောမနတသဟာကတဆိုတဲ့ပါဠိနှစ်ခုနောက်ထောက်နှစ်ခုထောက်ပြီးတော့
เอาไว้มันเนี่ยสมบูรณ์มามหากุฎุมะเอาผู้เข้าสู่ตมนาทดแห่งดาเอ็นเอาละข้าจารุทวาราตุปิขกะปรานะทวาราตะตัวเลยเว้ยกุฎุเว้ยกุฎุสุรุมากุฎุตัดยาด้วยอันนี้เป็นอุปิขันธากุมากุฎุญาณตามวิวชนนักุนาวสุรุกุฎุโลสุระด้วยดีลิสาลีบ่าวเวมูดีธรรมกุฎุโลกามากุฎุชนาวน้องนั่นเราอปนาเราสุดที่ลิซาลีบ่าวเวมูดีธาโรไอ้ที่มามาดูว่าอุเบกขากาลุสุเรราจามุลุไอ้ลิซาลีบ่าวเนี่ยอุเบกขาเรื่อยๆอยู่อ่ะไหมขาราตะสันนบายาเรื่อยๆแล้วดูว่าดูว่าสิ่งอะไรมั้งมหากุฎุอุเบกขาห้าบาอะไรก็มาอุเบกขาลีบ่าวเอาผู้ตรงกูอุเบกขาตรงบ่าวสันนบาโออะไรโอขาราตะยาวปาลิทาวบาสุยงคุณอาจารย์ที่มาที่กู้ดูรู้สึกโอ้อุปเคราะห์อุปเคราะห์ตาหูสูงน้องน้องนั่นเนี่ยอปนาดิขึ้นได้จังหวะรู้อุปเคราะห์ตาหากระดาษสวรรค์นั่นนั่นเรื่องสุดท้ายปาลิเลทว่าไหมกู้ดูสูงน้องน้องนั่นเนี่ยอปนาคุณน่าไปได้อาเพียงส่วนยังต้องอุปเคราะห์ตาหากระดาษสวรรค์นั่นนั่นเรื่องปาลิทว่าไหมปกลาไปได้ปาลิมาจารู้กู้ดูสูงน้องน้องเนี่ยกู้ดูสวรรค์นั่นนั่นเรื่องสุดท้ายปาลิโอทว่าไหมอันนี้ปาลินักพูดทว่าไหมเอาบ้องไรเด้อโทษเดินตาขวาตานักบุญเนาะตัวเราดูลิซันน์ลีบาเพื่อตัวเนี่ยอาจารย์มโนดีลิซันลีบาก็โทษเดินขวาตาทุนนวะปองกาสะดุสะดาเนาะโทษเดินขวาตาทุนนวะปองกาสะดุสะดาลิซันลีบาเพื่อเดนไอ้นั่นตัวมากุดูตามาโซสัญญาบีบาวิสุโรมากริยาตามาโซสัญญาตัวทุกขิดากริยาโดอัฏฐาอกริยาโดโลสุระด้วยมหากริยาโซนอซอนายเนอปนาโซสุรแต่กว่าดิบังกริยาสวนานันดารากริยาสวนาอรัตตผลินสาสุระปาลียะ14บาเมียนอจิขามหากุกริยาโซ9บาเนอรัตตภูโซ9บากริยากามกริยานอน้อมนายโดอปนาโซยิงดิ14บาโอเวกว่าเมียนอจิขาโรไอ้เฉมมาตัวทุกขิตาเรโตมนัตตะพิยะเมสุรนะปกละเบระอะเพ14บาเออตมนัตตาสุระเวนาเบระอาภิญตมนัตตากามาโซนมาตมนัตตาอัปปนาโซสวามิสุระปาลียะไอสัลีบาเรหะตมนัตตาริเวยุยชุโฮอารมอาจารย์มโนติมาเอมหากุกริยาตมนัตตา4บาปิรมะติวะกะอรหัตตภูตมนัตตา4บาปอง10บา10บายะเอถ้าสมปาลีอะไรเลยปาลีท่องจักบาสุเยปุคคละโหเวรณะเส้นใต้ท่องบ่เนาะคุณนับไปได้เลยอะตมนัตตานามาตมนัตตากามาโซนาวตมนัตตาอปนาโซสวามิรูปยาเรดีอภูปาลีลีเยปุกละไปได้เลยอะกริยาโซนามากริยาโซเนี่ยอรหัตภูโซสวามิรูปยาเรอุปาลีลีเยเอไอปาลีนักบุตรเท่าอะอะไรกันสัตตังโพติอุเบกขาเรก็เลยเป็นกริยาโซเป็นสุโรนะกริยาโซนาวโลสุระโรจามุโรติอุสาวะปุระเบระอุสาวะปาลียะ14บาโหมูดีธาโรไอ้เหี้ยมามาตัวอุเบกขากะเรอุเบกขาตะหากุพยามะสุโรเวรณะเบระมาโหอุสาจังวะอุเบกขาตะหากุกามาโซนามาอุเบกขาอัปปนาโซเป็นนามะเลยบอกราเรไอ้สัปปาลียะไอ้14บาเรอ่ะอุเบกขาริโอยู่อยู่อ่ะอาจารย์มโนคุณอาจารย์มาอุสงบมากริยาสติยะด้วยมหากุกริยาอุเบกขา5บาอรหัตผู้อุเบกขาตบาบอง6บาเนาะบอง6บาปาลี6บาဆိုရင်เวรณาเวระเรยอุเบกขากามโซนอุเบกขาอปนาโซสောဘုံကိုပြတယ်ဒီစာပိုင်းဥစ္စာပိုင်းအောက်ပါလိလေးရေပုဂ္ဂလဝေရเรยကာမကရိယာဆိုနောမဟာကုကရိယာနဲ့อรหัตผู้ဆိုတာနှောင်းရမယ်ဆိုတော့ဆိုတာကိုပြတယ်ဥစ္စာပိုင်းလေးရေအဲ့ဒါကိုထောက်ရမယ်ပေါ့เนาะအဲ့ဒါကိုထောက်ရမယ်အဲဒါဆိုရင်အဲသူကတော့ဒီ23ခါရာကတော့ဟိုနက်ဘောဆာပိုင်းနှစ်ခုလုံးကိုအချင်းချုံးတယ်လို့ပြောရင်လေရတယ်အဲဒါမှမဟုတ်ဒီကဒီအပေါ်မှာသောမနတဇောနောသောမနတအပ္ပနာ40ဆိုတယ်ဥပ္ပခာကာမဇောနောဥပ္ပခာအပ္ပနာကျတော့18ပါဆိုတယ်ဆိုတော့အဲ့ဒီ40ရာလေးပဲဒုဋ္ဌိန်တာနဲ့အထ18ကလည်းပဲဒွါရတနဲ့စဆိုတော့အဲ့ဒီပါဠိကျဆိုရင်နော်အပေါ်ဝေဒနာဖေကစာပိုက်ကိုအချင်းချုံးပြတယ်ဆိုရင်လည်းပဲပါရပါတယ်နှစ်ပိုက်လို့ကိုအချင်းချုံးတာလည်းဟုတ်တာအဲဒါဆိုရင်ဒီဟာ
เออบอกกันนะนะที่กันอะไรปีว่ากี่ก็ที่เนี่ยมาทอดเดินทว่าได้ทุนเอาว่าป้องกันสะดุสะดาอันเลือดเลือบาจุบกันทอดเดินตอนนี้ทว่าได้อย่าป้องเองจุบกันผู้ดูโซนเอาโซนนั้นเนี่ยเป็นอันเลือดเลือบาเพื่อเอออัฐานเนสะทุนเอาอัฐานเนสะทุนเอาว่าป้องกันสะดุสะดาเอกริยาโซนเอาโน่นนั้นเราเป็นอันเราสลีบาจารอเอากะเอออัฐานเนสะเอ็นักูป้องนาระอาจารย์บอกกันเลยอ่ะสอรี่บอกสบายนะครูว่ากูดูโซ่อุบยาเร่ปฐมาด้วยนะตัดยาด้วยเอาสาวจังนะครูว่ากันเลยอุบยาเร่ถ้าปฐมาด้วยนะตัดยาด้วยอาจารย์บอกทุเรียนตัวดาทุนาวาปองกาสะดุสะดาอาจารย์เนสาทุนาวาปองกาสะดุสะดาอาจารย์เนสาทุนาวาปองกาสะดุสะดาအဲ့ဒါဆိုရင်လည်းဦးဇင်းတို့ဒီခါရာလေးကတော့အပေါ်ခါရာလေးကတော့ပြီးသွားပြီပေါ့နော်ကျမတို့ရရမလားနော်တော့နည်းဆိုလားရလားရပါတယ်ဗျာအဲရရင်လည်းပြန်ပြောကြနော်အဲအောက်ကအောက်ကခါရာလေးကိုအနောက်ဆိုတော့ဆရာမရှိလားแต่มาเจ้าถึงแต่ว่ามาเพื่อเลยโดนเนี่ยสุดเลยทำมีเลยเชี่ยพี่อะยืดเลยทำมีเลยแต่อะไรส่วนที่ว่ากับเอากับคาราลิโอเนี่ยเชี่ยนี่ตะเข้าอย่างปาลิเจ้าอย่างพุทโธสนานะเวขานะตัวเราสร้างสร้างเจ้าโอ้มันจะเกิดพุทโธสนานะลบเสียมาสร้างเจ้าในกระหิจีเนี่ยแต่ทำไมอันนั้นไม่ได้ขามาสร้างจังจับดีสร้างยาวจีหรือยิ่งปุ่นดีพอเวนับเบียบาสุดๆตัวสร้างนักการเงินยาวเนื้อเกลือกชี้ยาดับนับเบียโนไอเนื้อเกลือพอวิโดปุถุสนานันลูกเบียมาปุถุสนานะติขานังกามาปุญญะติเหตุดูโตติเหตุกามากิริยาโตวิดาราคานะมะปะนาอายามิทะมโนทวารีวิธีสิทธะโพธินโยกันအဲဆိုကြည့်ပါဦးတစ်ခါဘုထုဇနာနာတိခာနံကာမပုံညာတိဟေတုတောတိဟေတုကာမကရိယတောဝိတရာဂာနာမှတ်ပနာအယမိထမနောဒွားရီဝိတိစိတ်တ္တဝိတိနယောအဲတူကအနဗိယောဒါအနဗိရခံမှာပုဂ္ဂိုလ်ကနှစ်ဖြတ်ပါတာပေါ့ဘုထုဇနာတစ်ဖြတ်တိခာတစ်ဖြတ်ပေါ့ဒါစလေးနဲ့တွဲပြရမယ်ဘုထုဇနာနာနဲ့စနဲ့တွဲမှာပေါ့အဲ့တော့นานเนสะเนี่ยด้วยปุ๊บเสร็จแล้วเนี่ยคําวักขณวะวักเกตุเนี่ยเนนสะขึ้นตัวเลยปุถุชนะเนนสะติเหปุถุชนปุพพโธอีละกองปุถุชนะเนนสะติเหปุถุชนปุพพโธอีละกองอนัปปิเรคําปุถุชนโหลตามัญญะสู่ทาไปเหมือนโหลติเหปุถุชนโหไปอยู่ได้เลยสุดาแล้วไปตริทาบ่ติขะเนนสะออกผลทันปุพพโธ3ยอกโตอีละกองသုခာနေသာအောက်ဖလတံပုဂ္ဂိုလ်၃ယောက်တို့ဤ၎င်းတို့ကတော့ကုသိုလ်ပဲဖြစ်မဲ့ပုဂ္ဂိုလ်တွေဆိုတော့ကာမပုံညတိဟေတုတောကာမပုံညတိဟေတုတောအဲတိဟေတုတိဟိတ်ကာမပုံညဆိုတာကကာမကုသိုလ်တိဟိတ်ကာမကုသိုလ်၄ခုမှတော့မှပေါ့တိဟိတ်ကာမကုသိုလ်၄ခုမှတိဟိတ်ကာမကုသိုလ်၄ခုမှအဲပါဠိအပူလေးထဲမှာအခုနကဦးဇင်းတို့အပေါ်မှာမာကုတ္တဇော44ပါလို့ပြောရတာဆိုတော့ပရဏနောင်း၌ပရဏနောင်း၌44ကြတော့နဲတဲ့လေးကိုအရင်ပါဠိစီလိုက်ပေါ့စတုနောက်ကလေးများတဲ့40ကိုနောက်မှပါဠိစီမယ်စတ္တာလီတာစတုစတ္တာလီတာစတုစတ္တာလီတာ44ပါးဂုံတော်44ပါးဂုံတော်အပ္ပနာဇောတို့သည်อัปปนาอัปปนาโสรุติตัมภงติภิกขุอิตัมภงติภิกขุอิวาปรันโตอัปปนาโตตัมภงติโตอะโบวะคาถานี่เปลี่ยนไปแล้วไล่เลยบ่เอแล้วแต่คาถาอโบ2จองวิวาบีมากุโตญาตันลิด้วยนอกกริยาด้วยตามเหวิฏราคานะมัปปนาโววิฏราคานะอัปปนาโลปุพพะยามิแล้ววิฏกုံเนราคะกုံวาบีสรเอายานนาปุพพะบ่အနံဆိုတော့တို့ဤဝိတရာဂာနံယဟန္တာပုဂ္ဂိုလ်တို့ဤဝိတရာဂာနံယဟန္တာပုဂ္ဂိုလ်တို့ဤတိဟေတုကာမကိရိယတော
ที่เหตุกามกริยาโตที่เหตุกามกริยาเลหูมาที่เหตุกามกริยาเลหูมาปรานนาวนายปรานนาวนายไอ้ตัวอุณาจิบะกะออกกะกริยานาวสลีบาอุเบียวมาโซรสุฑะตะตะสะลีบากงโตสุฑะตะตะสะลีบากงโตไอ้ที่มาอัปปนาลีบาเรอัปปนาอัปปนาโซโรทีอัปปนาอัปปนาโซโรทีเออบอกว่ากริยาเปลี่ยนตัวตัมโพนติဖြစ်กုံอีตัมโพนติဖြစ်กုံอีเออออกกะนิกုံပြရဲเนาะมโนวาระอัปปนาโซวาระရဲ့นิกုံကိုပြရဲပါဠိလေးပေါ့အယမေထအယံအိထအိထဤဝိထိသင်္ဃဟအယာ၌ဣထဤဝိထိသင်္ဃဟအယာ၌အယံဤဆိုအပ်ခဲ့ပြီးဒီကဤဆိုအပ်ခဲ့ပြီးဒီကမနောဒွါရေမနောဒွါရ၌မနောဒွါရေမနောဒွါရ၌ဝိထိစိတ်တ္တဗောဓိနယောဝိထိစိတ်တ္တဗောဓိနယောဝိထိစိတ်တို့ဤဖြစ်ခြင်းကိုဆိုကြောင်းဖြစ်သောနည်းဒီဝိသေသိတို့ဤဖြစ်ခြင်းကိုဆိုကြောင်းဖြစ်တော်နည်းသည်အဲဒါဆိုကြအောင်နော်ဘုထုဇနာနိသာတိဟိပုထုဇဉ်ပုဂ္ဂိုလ်တို့ဤလည်းကောင်းတိခာနိသာအောက်ဖလတံပုဂ္ဂိုလ်၃ယောက်တို့ဤလည်းကောင်းကာမပုံညာတိဟိတုတောတိဟိကာမကုတု၄ခုမှပရဏနောက်၌သတုသတ္တလီတာ၄၄ပါးကုန်သောအပနာအပနာဇောတို့သည်သံဘုံဒီဖြစ်ကုန်၏ဝိဒရာဂာနံယဟန္တာပုဂ္ဂိုလ်တို့၏တိဟိတုကာမကရိယတောတိဟိကကာမကရိယာ၄ခုမှပရဏနောက်၌သုဒ္ဒတာ14ပါးကုန်သောအပနာအပနာဇောတို့သည်သံဘုံဒီဖြစ်ကုန်၏ဣထာဤဟုတ်တယ်ဆိုဆိုဆရာဆိုဣထာဤဝိထိသင်္ဃအရာ၌အယံဤဆိုအပ်ခဲ့သည်ဒီကမနောဒွာရေမနောဒွာရ၌ဝိသီစိတ်တ္တဝိတိနေယောဝိသီစိတ်တို့ဤဖြစ်ခြင်းကိုဆိုကြောင်းဖြစ်တော်နည်းကြီးအဲဒီအောက်ကခါရာလေးကတော့အပေါ်ကဟိုပုဂ္ဂလဗေဒစုံနိယပါဠိကိုသူကအကျဉ်းချုပ်ပြတယ်နော်အကယ်၍ဟိုသမုဘမှာကာမဇောနောင်မှာအပနာဇောသောဘုံကိုပြတော့သင်္ဃခါရာတို့ကိုရေးပြပါဆိုရင်တော့ဒီနှစ်ခါရာလုံးရေးပေါ့ကာမဇောနောအပနာဇောသောဘုံကိုပြဆိုသည်စုံရိယပါဠိဆိုရင်တော့အပေါ်ကစာပိုင်းနှစ်ခုအဲကာမဇောနောအပနာဇောသောဘုံကိုပြဆိုသည်သင်္ဃခါရများဆိုရင်တော့အောက်ကသင်္ဃခါရနှစ်ခုကိုရေးရမှာအဲဒီစာပိုင်း24ရအပေါ်ကပုဂ္ဂလဗေဒအပြင်ကာမဇောနောအပနာဇောသောဘုံကိုအချင်းချုံးပြတယ်အဲအဲ့ထဲမှာမှာရေးခါရမှာအပေါ်နှစ်ကြောင်းကကြတော့အဲကာမကုသိုလ်ဇောနောအပနာဇော44ပါးစောနိုင်တယ်ဆိုတဲ့အပေါ်စာပိုက်ကိုအချင်းချုံးတယ်အောက်ကနှစ်ချောင်းကတော့ကရိယာဇောနောက်မှာအပ္ပနာဇော14ပါးစောနိုင်တယ်လို့ပြတာတဲ့အဲစာပိုက်ကိုအချင်းချုံးတယ်အဲ့တော့ဒီနေရာလေးမှာခေါင်းတော်ကနော်ဟိုပုရောဇနာနံတိခာနံဒါပုရောဇနာအယပုရောဇနာနာတိခာနံကာမပုရောဇနာနာတိခာနံစသောပါဠိ၌အဲပုရောဇနာအယတိခာအယတို့ကိုအဲပုရောဇနာယတိခာယတို့ကိုအကြောင်းပြ၍ကောက်ပြပါအဲဒါမှမဟုတ်လည်းပဲသင်္ဃပါဠိထောက်၍ကောက်ပြပါဆောင်းဝမ်းမှာဒီနေရာလေးကလည်းအရန်ကိုမေးတယ်အဲမကြဒီစာပိုက်တရားတော်တော်မေးပါတယ်ဒီသယုတ်တည်းဒီအလေးပဲအဲ့တော့ပုရောဇနာနံလို့သူကတာမညဆိုတော့တာမညဝါစနံတပ္ပတာရရဏံဆိုတဲ့ပါဠိအရာတာမညဆိုတယ်ဆိုရင်ဒါပုရုဇဉ်ပုဂ္ဂိုလ်၄ယောက်လုံး ਨੇ စိုင်းနေတယ်ပေါ့ဟော၄ယောက်လုံးအဲ့တော့အဲ့မှာပုရောဇနာအရာပုရောဇဉ်ပုဂ္ဂိုလ်၄ယောက်လုံးကိုယူရမှာလားအဲယူရမှာလားလို့မေးစရာရှိတယ်ဒါဥစဉ်တို့အဲနည်းနည်းလေးကြော်ပြီးတော့ကြည့်လိုက်မယ်เนาะသင်္ကသာမျက်နှာ68ပုဂ္ဂလဗေဒမှာเนาะသာမျက်နှာ68ပုဂ္ဂလဗေဒမှာစာပိုက်40စာပိုက်40မှာဒုဟိတုကာနမဟိတုကနိသပနိဋ္ဌကရိယာဇဝနာနိစေဝအပ္ပနာဇဝနာနိသနာလဗတိဒုဟိတုကာနဒွိဟိပုဂ္ဂိုလ်ရောတဲ့အဟိတုကာနဒုက္ခတိအဟိတုက္ခတိအဟိအဟိပုဂ္ဂိုလ်ရောအဲ့ဒီဒွိဟိအဟိဒွိဟိအဟိပုဂ္ဂိုလ်ရမှန်သမျှတဲ့ကရိယာဇဝနာနိနာလဗန္တိဘယ်တော့မှကရိယာဇောတွေလည်းသူတို့မဖြစ်နိုင်ဘူးဒီဘဝမှာတော့အပ္ပနာဇဝနာနိစအပ္ပနာဇောတွေလည်းပဲဒီဘဝမှာဘလို့နည်းနဲ့မှမဖြစ်နိုင်တော့ဘူးသူတို့ရဲ့ပရိသန်တွေဝိဘက်ဘဝတားမြစ်ထားဝိပါကဝရဏလို့ခေါ်တာ
ปริธานิวันยังชินะปริธานิมหุดะโดยเฉพาะมาอาบานาโซคาริยาโซเดียวตัวมายานัยมาอุเรอาจจะอุจโนะนะอคูปยานิดากะถ้าอาบานาโซอายาโกนะอาบานาโซกูปยาเรนิยาอิโยถ้าเราคูดีพุทโธเจเนมาดกดีอาเหตุกดีอาเหตุดุเหตุพุทโธเจเนมาอาบานาโซโลวามาพินัยนะอุสโรทีนี้มาพุทโธเจนาโลตามัญญาสุวิเมลุถ้าพุทโธเจโนะอยู่มาโรดีเหตุพุทโธเจเนมาอยู่รอมาอาจารย์มุโรแต่ปุโรหิตนั้นอายาสุเห็นตัวเด็กกดีอาเหตุกดีอาเหตุที่ปุโรหิตนั้นปกุโรหิตนั้นได้ไหนอาบานาสมยาไม่ใช่ไหนตัวเจ้าอาบานาสมกบยาตัวอินเดียไหนที่ให้ปุถ้าเจ้ามียาวเด็กกดีอาเหตุกดีอาเหตุที่ปุโรหิตนั้นปกุโรหิตนั้นได้ไหนอาบานาสมยาไม่ใช่ไหนตัวเจ้าถ้าเจ้ามียาวอาบานาสมกบยาตัวอินเดียไหนปุโรหิตนั้นอายาที่ให้ปุโรหิตนั้นได้ยาวกูตาชูยาวามีเออปาลีเท่าบาส่วนเลยเว้ยคุณน่ะปาลีเร็วเท่าไรนะแต่การเรียนปาลีอ่ะเท่าเลยวะมาท่าไรเออถ้าเด็กข้าเด็กข้าอย่างเลยเว้ยเด็กข้าเราทำงานสุดแล้วเด็กข้าสุดแล้วก็เออมาการบุกเลี้ยงกันเลยยังน่าพิจารณาด้วยจริงหรือบุกสุดเด็กข้าเว้ยจริงใช่บุกเว้ยเอาพลังบุกต้องยังกันเลยยังน่าพิจารณาด้วยจริงหรือใช่สุดจริงใช่เด็กข้าเว้ยถ้าเด็กข้าเราทำงานเบียวยินเด็กน้องคนนี้ยาวมาการเลี้ยงเอาพลังบุกต้องยังคนนี้ยาวลงยากเนาะแต่ถ้าสุดอันนี้ที่นี่มาเลยว่าอันนี้เด็กข้าอย่าอันนี้บุกบุกคนยาวลงบุกจวบมาละพออะไรส่วนมาการบุกบุกเลี้ยวยัดตั้งแต่มาตู้สัญญามาใส่ดับวาสีดับวาสีแบบพิเศษขึ้นสิโอ้โหกามากูดูเรื่องบลูนี่เนี่ยมาพิเศษขึ้นไม่ใช่กูดูเรื่องมาแต่เราอะไรอย่าเราจะโน้ตคุณอะไรว่าโอ้ปกติเราไปเราแบบยังไปรอดนั่งยี่ไรบ่าวสามีน่ะเช่าเสียเนี่ยกูมาแล้วก็ได้รับสวรรค์นิสสยะถาระหังอริยานามิวะตมุปปิสันติติเด้ตื่นมาล่ะสาวัย49มาสาวัย49ยะกุฑระสวนานิสายะถาระหังอริยานามิวะตมุปปิสันติติมหาลูดาริเวยะป้ายใส่နိုင်တဲ့စိတ်ကြီးဟောလောကုဒ္ဒရာသဝနာနိစာလောကုဒ္ဒရာဟာစိတ်၈ခုတို့ဒီကယထာရဟံထိုက်သည့်အလျောစွာအရိယာနာမေဝအရိယာပုဂ္ဂိုလ်၈ယောက်တို့၌သာလျှင်သမုပ္ပေဇံတိဖြစ်ကြကုန်၏တဲ့အဲ့မှာဆိုလိုတာလောကုဒ္ဒရာစိတ်၈ခုနဲ့အရိယာပုဂ္ဂိုလ်၈ယောက်ကိုတွဲပြီးတော့ယူပါတဲ့ယထာရဟဆိုတာဒါဆိုရင်အဲသောတာပတိမဂ္ဂတံပုဂ္ဂိုလ်မှာဆိုရင်ဗာစိတ်ပဲဖြစ်မှာတော့သောတာပတိမစိတ်တပါးပဲဖြစ်မှာနော်ကျန်တဲ့ဟိုအချင်းချင်းလိုက်ရင်မဂ္ဂရံပုဂ္ဂိုလ်၄ယောက်ရဲ့တဏ္ဍာမှာသူဆိုင်ရာမတ်စိတ်တပါးစီတပါးစီပဲရနိုင်တယ်။အဲပါဠိထောက်ပါဆိုရင်ဘယ်ပါဠိတော့အဲ့ဒီစာပိုင်း49ပါဠိပဲထောက်။အဲဒါပုရောဟိတသစ္စာအရာကိုအဲအကြောင်းပြပြီးတော့ကောက်ပါဆိုရင်ဟောအကြောင်းပြဆိုရင်တော့အဲမဂ္ဂရံပုဂ္ဂိုလ်ရဲ့မဂ္ဂရံပုဂ္ဂိုလ်၄ယောက်ဤတဏ္ဍာ၌မိမိဆိုင်ရာမတ်စိတ်တပါးစီတပါးစီသာဖြစ်ခွင့်ရှိသောကြောင့်အနည်းအခဏပုဂ္ဂိုလ်လျော်ရည်တဲ့၌ကာမကုသိုလ်များဖြစ်ခွင့်မရှိသောကြောင့်ဟောဒါဆိုရင်ဒီနေရာမှာအဲဟိုတိခအယဟိုဘာလို့အောက်ဖလထံပုဂ္ဂိုလ်၃ယောက်ကိုပဲယူရပါမယ်အပ္ပနာဇောတွေเนาะဒီမခဏပုဂ္ဂိုလ်တန်တယ်မှာလုံးဝအပ္ပနာကုသိုလ်တွေဖြစ်ခွင့်မရှိဘူးသူဆိုင်ရာမဆိတ်တပါးစီတပါးစီဖြစ်ခွင့်ရှိတယ်အဲအဲ့ဒါကိုပါဠိထောက်ပါဆိုရင်အခုနလောကုတ္တရာသဝနာနိစယထာရဟံအရိယာနာမေဝသမုပ္ပေဇံတိဆိုတဲ့ပါဠိကိုထောက်။နောက်ဒီဟာလေးကတော့အဲ့ဒါအငယ်တန်းရောအလတ်တန်းရောမကြမကြကိုဒီတိုင်းမှမမင်းဟိုတိုင်းမှမင်းတယ်။ဟိုတိုင်းမှမမင်းဒီတိုင်းမှမင်းတယ်။မင်းကောင်းနေလေ့လာတဲ့အခါမှာလည်းဒါလေးကိုတွေးလိုက်မယ်။အဲပုရောဇနာနာသက်ခာနာ၌ပုရောဇနာအရာသက်ခာအရာတို့ကိုအကြောင်းပြပြီးတော့ကောက်ပါ။ပါဠိထောက်ပြီးတော့ကောက်ပါ။အဲဘလို့ပဲမင်းမေစမ်းခြင်းဟာစမ်းအဲမောင်ပါခြင်းလေးကိုဒါလေးသိထားလိုက်။နော်အဲ့ဒါဟိုဒါအနည်းဆုံးတော့ဟိုငါးမှတ်ပါဠိအထောက်လေးတွေပိုင်းအခါကျရင်အဲဆယ်မှတ်ပါတခါတဘုတ်ထဲနဲ့ကိုဆယ်မှတ်ပြီးပြလိုက်တာသဘာဝယုတ်တိအာဂမယုတ်တိပြရင်ဖြေပါဆိုတိတိကျကျသဘာဝယုတ်တိဆိုတာအကြောင်းပြခိုင်းတာအာဂမယုတ်တိဆိုတာကအထောက်ပြခိုင်းတာပေါ့ကျိုင်းဒါဆိုရင်ပုရောဇနာနာသစ္ခာဟောဒါဆိုတိဟိပုရုဇဉ်နဲ့အဲသစ္ခာယအောက်ပရဏပုဂ္ဂိုလ်၃ယောက်နော်ကုသိုလ်စောစောနိုင်တဲ့ပုဂ္ဂိုလ်၄ယောက်ကာမပုံညာတိဟေတုတော့တဲ့အဲ့ဒီပုဂ္ဂိုလ်၄ယောက်ရဲ့တဲ့တိဟေကာမကုသိုလ်၄ခုနှောင်းမှာတဲ့အပ္ပနာသောကသတုသတ္တလိသ54ပါးနှောင်းနိုင်တယ်နော်
อันดีบุรุษเนี่ยเอาพระนามบุกตรงเอาอย่างนั้นมาตัวเย่มากูดูนาราตันบุตรลีบาลีบาหนาวไอ้ลีบาไอ้ลีบาตบ้าบ้านหนาวมาที่ลีเซนเนี่ยลีบาพิคุนสีเดไก่อะไรตัวนี้อะไรอะไรตัวไอ้ลีเอาลงกูจะขายได้ป้อมบิลล์เบียวไล่ละคือเรามาเอาเงินยามบิลล์เข้าไปยามเองที่บุรุษเนี่ยเอาพระนามบุกตรงเอาอะไรบุกลีเอาลงเย่กามากูดูชอบหนาวมาอ่ะปนัดตัวลีเซนเนี่ยลีบาพิคุนสีเดสูบิลล์เลี้ยวลงกูตัวที่ขายป้อมบิลล์เบียวไล่ดิถ้าเช่นเด็กขายบีบีสุดอัตเด็กขายสุดยานาจันวิดาราคานะยังกินบิดายานาบุกเรียที่ดูกามากิริยาโตมาการียานาดามิวโจลีบายนาวมารอเรลีบาทบ้าบ้านนาวมารออับนาอับนาโจะสลีบานาวไหนเนี่ยถ้าดีเอากับปาลีลีเวเอากับปาลีลีวถ้าดูยานามาสลีบาที่บุรุษเนี่ยเด็กขับบุกเวตานามาส่วนลีซ์ลีบาลีซ์ลีบาเนี่ยสลีบาเลขาเร่โอ้ขารามาร์อัลลูเวตัวจินจูบยาราสุโรจินจูบยาราแต่เราตัวยานามาสลีบาเราบัวโอ้ตีดังคุ้ยยามลูโรยานาบุกมาส่วนมาการีอันยานาดัมบูโรลีบาเรียเดบาบาส่วนเมอริเดบาบาโนมาเลเบดีสลีบาไทยจะรู้พิคุนสีเรสุราดีบาบีตัวอาราลีอุเวกัวกูโอ้เวรนาเบรานะทับิโรสลีบาเรียตอมันนั้นอุปถัมภ์ก็เลยนี่ก็ยังนะมาสลีบาหน้าหน้าเนี่ยส่วนใหญ่อะไรอะไรส่วนคุณนะอภวาสบายลีมาที่เฮบูรุเซมายอเอาพลังทางบุกตรงยองมายอเจเซเนลีบาพิคุนสีเดชุโรแต่อะไรยาตามันยาเปลี่ยนได้สุโรไอตามันยาคุยบุญลีกูกว่าน้ออะไรลีกูจะยาวเชิงจะยาวเชิงที่มาเปลี่ยนบิโรคุยอ่ะอะไรคุณน้ามาอุจนาหูขมังกันอาชีพอะไรๆเลยน้าหูเส้นนัดติดมาจ้ารู้น้าดีมาหูแล้วเลี้ยงเลี้ยบด้วยบ้าบาร์เรียคุณน้าดีมาน้ามากูตัวนั้นตั้งเป็นคนเลี้ยบน้องน้องนั่นเนี่ยอปนาร์เราเลี้ยงเลี้ยบกูปู่กูเพียงทับบิโร่ควายทองน้าทับบิโร่โอ้ตะกูตะกูตะกูจริงสิตะกูจริงสิควายบิโร่ทองไหมส่วนเนี่ยที่ก็คือสังบุรีอย่างจีไรมาสังบุรีติปุยหานาอัปปนาชวีวาสลีสีตอดานากันปลัดทางชวียันสกูสีมักกะทามาคู่สัญญามัตตาสวีดีกันเสียมาอะไรจะเข้าพับยาอะไรบ่ติปุยหานาอัปปนาชวีวาสลีสีตอดานากันปลัดทางชวียันสกูสีมักกะทามาคู่สัญญามัตตาสวีดีคู่สัญญามัตตาสวีดีใครมาที่บูสุรากาที่ให้บูทูเซนยานดาสุรากายานดาบุกุอะไรบุกุเรียตันนามน้าวนายเนี่ยอบานาดอริกาเราชีวาสลีจีเนสลีบาจีสลีบาจีน้าวนายเนี่ยมาที่บูรุจิมาเลยสลีบานะโอ้ยเอาที่ดัลินจีรามาไว้เสบ้าพี่นะสลีบาเนาะอะไรในเรื่องยันยันไรบ้างสลีบาที่บูรุจิมาเลยสลีบายานดามาเลยสลีบาอันดับวุ่นนี่ก็ได้อันนั้นก็ต่อต้านนักการพลัดทางช่วยยังสกุจีต่อต้านบางบุกุเนาะต่อต้านบางดูตากาทางดูนักการดูสุดาการพลัดทางบุกุเรียนนั่นไม่พอเนาะพลัดทางบุกุเรียนก็ได้ต่อต้านบางบุกุตากาทางบุกุนักการบุกุอะไรบุกุต้องย่อเยี่ยตันธรรมส่วนเนี่ยสกุจีเลยสกุบาจีสกุบาจีน้าวนั่นถ้าคุณอารมณ์อาจารย์โรตีให้ผู้รู้เส้นเนี่ยเอาพลังต้องย่อมาเลี้ยงลีบาน้าวนั่นเนี่ยสุดาโก้ปกละเบิดาตะกูจินดิทับบิดาคนละเดียกมาที่บุรุษมาสลีบาตัวตานาจิมาสกูบาลีสกูบาลีน้าวเนี่ยมักกะทางเราตู้สายมาสิทธิ์ภาจิตภาจิตไปสอบตัวดับบดีมักกะทางปกวันนั้นน้าวนั่นตัวอปนาสอรุภูเชื่อว่าเลยตัวดับบดีมาสิทธิ์ภาเลยอามุตัวดับบดีมักกะทางปกวันนั้นยานนั่นตัวภูที่เสกุเชื่อว่าเลยตัวดับบดีมาสิทธิ์ภาเลยมาเนาะไอ้อะไรส่วนที่มาทะเลจีเอานะมากูดูยานาดัมบูดอลลีบาน้องน้องนั่นตัวอปนาดอลลีซาลีบากูบุกบุกเห็นทับิดอกเปิดทุ่มเอสุยเนี่ยที่เฮบูรุจิมาซาลีบาถ้าเอาพลันนะโอ้นั่นเสียงพูดอะไรเอสุยคุณอารมณ์ลีซาลีบาจากตัวต้องยองลงหัวตะขาเรียป้อมบูดอลลีซาลีบาลุบดูระอะไรกูที่เฮบูรุจิแต่ยาวเอาพลันทั้งบุกตะคู่นักคู่พูดอะไรเอสุยที่เฮบูรุจิมาซาลีบายาเลยเมื่อเอาพลันทั้งบุกต้องยองมาเราตัวเอาหัวต้องเจนเนี่ยกูบ้าบ่คนจะกูว่าสุราระตัวมหากูกูตัวนักกูลงมาเปลี่ยนบิดอเทิดฮาลุที่บุรุษมาสลีบายามะเอาพระนามบุกมาเราต้องเจเนกูว่ายาเลย
เอออภรณปุคคล3อย่างโก3อย่างลงป้องไว้แล้วပြောมั้ยဆို39ပါไอ้39ပါကို1ယောက်ချင်းစီ1ယောက်ချင်းစီဖြတ်ပြီးတော့ခွဲมั้ยဆိုရင်အဲ1ယောက်စီ1ယောက်စီမှာ19ပါစီ19ပါစီရလိုက်မယ်ဟောယန္တာနဲ့ဘုရုရှင်မှာ14ပါစီသောတနာပုဂ္ဂိုလ်တွေက19ပါစီရလိုက်မယ်အဲအဲ့ဒါဆိုရင်အဲ့ဒီမှာပထမဆုံးဘုရုရှင်မှာ14ပါရတယ်အဲ့ဒီ14ပါကိုဦးဇင်းတို့ပထမဆုံးကြည့်ရအောင်ပေါ့เนาะခိုင်ဘုရုရှင်ရဲ့တန်တန်မှာ14ပါရတယ်ဆိုတော့အဲ့14ပါဘာတွေဖြစ်မလို့ပထမဆုံးတရားဘုရုရှင်ပုဂ္ဂိုလ်တယောက်ဒီเนาะဈာန်ရအောင်လို့သမထဘာဝနာเนาะစိတ်နဲ့เนาะကတိုင်းပညာအာယုံတွေကိုအဲရှုမှတ်ပွားများအားထုတ်လို့ပထမဆုံးဈာန်ရမယ်ဆိုရင်အဲတရားဘုရုရှင်ပုဂ္ဂိုလ်ကပထမဆုံးဈာန်ရမယ်ဆိုရင်ဆရာမဘာဈာန်ရမှာတော့မဟာကုမဟာကုကုတုကုတုအဲမဟာကုကုတုဆို၉ပါးရမယ်တရားဘုရုရှင်ပထမဆုံးဈာန်စရမှာဆိုတော့မဟာကုကုတုဆို၉ပါးရမယ်အကြွေဆံရွားပြီဆိုတော့သူကဒီဘက်သမထအောင်ွားပြီဆိုတော့ဝိပဿနာဘက်ဆက်ပြီးတော့ကုလို့အဲကုမယ်ဝိပဿနာတရားကိုတေဝမကသင်္ခါရအာယုန်တွေကိုအာယုန်ပြုပြီးတော့ရှုမှတ်ပွားများအားထုတ်လို့အဲပထမဆုံးနော်မတ်ဟိုမတ်စိတ်ယောဂုတ္တရာစိတ်ကိုရမယ်ဆိုရင်ယောဂုတ္တရာစိတ်ထဲကပထမဆုံးသောတာဟိုသောတာပန်ပုဂ္ဂိုလ် sorry ပုရုဇဉ်ပုဂ္ဂိုလ်ရနိုင်တဲ့ပထမဆုံးယောဂုတ္တရာစိတ်ကဘာစိတ်ဖြစ်မှာတော့သောတာပတိမတ်စိတ်ရမယ်သောတာပတိမတ်စိတ်၅ပါးရမယ်နော်တရားကုသိုလ်ဆိုင်အခုမှစပြီးတော့တရားအထုတ်တာဇံရမယ်ဆိုရင်လေလောကီစိတ်ထရမဟာကုကုသိုလ်ပူပေါက်ပဲရအဲအရိယဖြစ်လို့အဲမတ်လောကုတ္တရာစိတ်ရမယ်ဆိုရင်လေလောကုတ္တရာစိတ်၈ပါးတည်းဟာဟိုအကျယ်၄၀တည်းဟာပထမဆုံးသောတာပတိမတ်စိတ်၅ပါးပဲသူအရင်ဆုံးရမှာပဲကုသိုလ်ဆိုင်ရဲ့တန်တန်မှာအခုကကုသိုလ်ဆိုင်ပေါ့ကုသိုလ်ဆိုင်ရဲ့တန်တန်မှာဆိုရင်သူကဟိုဖို့စိတ်တွေဖြစ်ခွင့်မရှိသေးဘူးမှာဟိုသောတာပတိဖို့စိတ်ဖြစ်ခွင့်မရှိသေးဘူးပေါ့သောတာပတိဖို့စိတ်ဆိုတာသောတာပတိဟိုဖို့စိတ်ဆိုတာကသောတာပတိမဂ္ဂထံကနေမှာဖြစ်တာအခုကပုရုဇဉ်ကနေပြီးတော့ပုရုဇဉ်ကအာထုတ်တာဆိုတော့သောတာပတိဖို့ကပုရုဇဉ်မှာဖြစ်ခွင့်မရှိဘူးသောတာပတိဖို့ရွားရင်သူကသောတာပန်ဖြစ်သွားပြီပုရုဇဉ်မဟုတ်တော့ဘူးဒါကြောင့်မလို့သောတာပတိဖို့ပုရုဇဉ်ဘဝကနေတရားအထုတ်မယ်ဆိုရင်သူပထမဆုံးသောတာပတိမတ်ရပြီးတော့သောတာပတိမဂ္ဂထံပုဂ္ဂိုလ်ပဲဖြစ်သွားသောတာပတိမဂ္ဂထံပုဂ္ဂိုလ်ပဲဖြစ်နိုင်တယ်သောတာပတိဖလထံပုဂ္ဂိုလ်ကတော့သူမဖြစ်နိုင်သေးဘူးပုရုဇဉ်ဘဝနဲ့ဒါသောတာပတိဖလထံဆိုတာကသောတာပတိမတ်ပုဂ္ဂိုလ်ကနေမှကူရပုရုဇဉ်ကနေကူတာမဟုတ်သေးဘူးပေါ့နော်အဲဒါကြောင့်မို့လို့ပုရုဇဉ်ရနိုင်တဲ့လောကီစိတ်ကမဟာကုကုသိုလ်စိတ်ပုရုဇဉ်ရနိုင်တဲ့လောကပထမဆုံးရနိုင်တဲ့လောကုတ္တရာစိတ်ကသောတာပတိမတ်စိတ်ဒါဆိုအဲ့ဒီနှစ်ခုပေါင်းလိုက်ရင်ဘယ်နှပါတော့14ပါအဲအဲ့ဒါဆိုရင်အဲပုရုဇဉ်ပုဂ္ဂိုလ်ရဲ့တန်တန်၌ပုရုဇဉ်ပုဂ္ဂိုလ်ဤမဟာကုသိုလ်ညာနာတံပုံသော၄ပါးတို့တွင်တစ်ပါးပါးနောက်မှာနှောင့်နိုင်သောအပ္ပနာသောဆိုရင်အလုံးမောဘဏ္ဍပါတို့၁၄ပါးဟောအဲ့ဒါဆိုဒီမှာ၁၄ပါးဒီပုရုဇဉ်ပုဂ္ဂိုလ်ဤမဟာကုသိုလ်ညာနာတံပုံသော၄ပါးနောက်နှောင့်နိုင်သောအပ္ပနာသောကမဟာကုကုသိုလ်သော၉ပါးအဲသောတာပတိမသော၅ပါးပေါင်း၁၄ပါးနှောင့်နိုင်တယ်ဒါပုဂ္ဂလပေဒအနေနဲ့ဒါအဲ့ဒီ၁၄ပါးကိုဥစဉ်တော့တစ်ခါထပ်ပြီးတော့ဝေဒနာပေဒနဲ့ထပ်ပြီးတော့ခွဲလိုက်ဝိနာပေဒဆိုရင်ဒီဘက်ကမာကုတို့ညာတန်၄ပါးကိုသောမနတ္တနှင့်ဥပ္ပခာနှင့်ဒါလည်းခဏခဏမေးတယ်နော်ဒါပေမဲ့ဘလောက်ပဲမေးမေးဟိုဘလောက်ပဲပြောပြောဆောင်းဘွယ်ခန်းနဲ့ရောက်ရင်ဒါဥစဉ်လက်ဒီမှာသင်မေးတာပဲသင်လက်ပြောတာပဲဒါပေမဲ့မေးလိုက်တာပဲဘူးမှမရောက်နော်ဟိုအဲ့တော့ဒါဆိုရင်အဲ့ဒါဟိုမာကုတို့ညာနာတန်ဖိုးတော့၄ပါးပေါင်းအပေါင်းဆိုရင်တော့သူက14ပါးလုံးရတယ်အဲ့ဒီမှာဟိုဝေဒနာပေဒနဲ့ထပ်ပြီးတော့ခွဲလိုက်အဲ့ဒါဆိုရင်တိဟေဘုရုရှင်ပုဂ္ဂိုလ်ရဲ့မဟာကုသိုလ်သောမနတတဟကုညာနာတံလို့ဆိုနှစ်ပါးနှောင်ဆိုရင်ခုနကတော့ပါဠိမှာပြောခဲ့တယ်အဲကာမဇောနဲ့အပ္ပနာဇောဟာသောမနတခြင်းသောမနတခြင်းဥပ္ပခာခြင်းဥပ္ပခာခြင်းတူရမယ်လို့ပြောခဲ့တဲ့အတွက်ကြောင့်ဒါဆိုရင်ရှေ့ကကာမဇောကိုသောမနတခွဲလိုက်ပြီဆိုရင်နောက်ကအပ္ပနာဇောတွေလည်းသောမနတကြီးပဲလိုက်ရတော့အဲအဲ့ဒါဆိုရင်တိဟေဘုရုရှင်ပုဂ္ဂိုလ်ဤမဟာကုသိုလ်သောမနတတဟကိုညာနာတံမြို့သောနှစ်ပါးနောက်နှောင်းနိုင်သောအပ္ပနာသောဆိုဘာလို့ဖြစ်လို့ဆင်းမမဟာကုကုသိုလ်သောမနတက၄ပါးဗျာပြီးရင်သောတာပတိမဲ့သောမနတ၄ပါးဆို၈ပါးဖြစ်မယ်ဗျာအဲ၈ပါးရပြီအဲနောက်တစ်ခါတိဟေဘုရုရှင်ပုဂ္ဂိုလ်ဤမဟာကုသိုလ်ဥပ္ပခာတဟကိုညာနာတံမြို့သောနှစ်ပါးနောက်နှောင်းနိုင်သောအပ္ပနာသောတို့ကိုဖြည့်ဆို့ပါဆိုရင်ဘယ်တော့တော့မဟာကုကုသိုလ်ဥပ္ပခာက၅ပါးဖြစ်မယ်ဗျာသောတာပတ္တိမဲ့ဥပ္ပခာက၁ပါးဖြစ်မယ်ဗျာအဲ့ဒါဆို၆ပါးအ
เอชาวบ้านเนาะอะไรโอ้เนาะเดี๋ยวเรื่องเดียวตัวเดียวชาชาความพิจารณาเนาะดาสองวันมาเลยขณะขณะมีมีได้เลยเนี่ยไม่ยากทำยากเลยบ่ให้เราดูนั่นเราดาเออที่ให้บุรุษมาสลีวายาเรศุรากาตีวาบีอะไรคะตอนด้านบังดากาดากาอันดากาตัวเราต้องยอมป้องเนาะแต่ตัวเราต้องยอมแต่หน้ามาสวยเนาะต้องจะเนี่ยกูว่าพี่ไหนอยู่อะไรมหากรุ๊ปดูดูกูว่าอัตมาสังหาว่าอัคคูสังหาว่าป้องต้องจะกูว่าพี่ไหนเออไอ้เรื่องอะไรแบบเดียวชิ้นดีเดียวชิ้นดีค่อยทุ่มเงินสุยงดูกันดาราแต่อาจจะประมาณตรงนี้เราต้องด้านบังที่พลัดแทงต้องด้านบังโอ้กูเดียวแต่หน้าเดียวอีมากูตัวยานาตันดูจอลีบาโรเรนบาบานเอาน้องนั่งรออปนาจอรูปสิรูปาสุดอกตอดาบันตอดาบันอาศัยนอยาวาบีบาสามามยาดีบาสามามยาดีเลยข้าจารอคุมาดัวซาบิโรสัญญาบูด้วยเอตมาท่าภาวนาอุปมาลูพระมาอุดงสัญญาเมื่อส่วนไอตอดาบันบุบุดีดีสันอปนาเสียเชียดอกเสียเชียภาษีกูพระมาอุดงยามารูอืมแค่ก็กูดูซอกูพาไปยามก็บูบาวยามะอะเกวไอ้ตอดาบันปุกวะเนาะตอดาบัตติโหตูพละตมะบะเนาะตูตอดาบันဆိုတော့ตอดาบัตติโหตูอ่ะပိုင်းဆိုင်ပြထားပြီပေါ့အဲ့တော့ตูอ่ะพละตมะบะဒီပါ ड़ी ဝင်စားမယ်ဆိုရင်သူ့ရဲ့ကိုယ်ပိုင်ဥစ္စာတွေ့တဲ့ဘာဇော ड़ी ဆုံးလောကုတ္တရာစေတရားဘာဇော ड़ी ဆုံးမှာတော့ตอดาบัตติโหဇော၅ပါးအဲตอดาบัตติโหဇော၅ပါးဆုံးမယ်သူ့ရဲ့ကိုယ်ပိုင်ဥစ္စာတွေ့တဲ့ဇောဆုံးမှာအဲအကယ်၍ตูอ่ะသောတာပန်ဘဝကနေတဆင့်တက်မှာဟိုမူလာရန်အောင်တော့အငယ်ရန်ဆက်ပြီးတော့တက်ရှင်နေဆိုရင်အဲအဲဆိုသောတာပန်ဖြစ်ပြီးတော့ရှေ့တဆင့်တက်ပြီးတော့ဟိုမတ်ဖို့စိတ်တွေရခြင်းလို့ဆက်ပြီးတော့တရားအထုတ်လို့နော်ဟိုတဆင့်တက်သွားမယ်ဆိုရင်သောတာပန်ဘဝနဲ့ဗာစိတ်ကိုလောကဒရာစိတ်တွေကဗာစိတ်ကိုထပ်ပြီးတော့ရနိုင်တော့အစဉ်တိုင်းသွားမယ်ဆိုရင်သောတာပန်ဘဝနဲ့သူကအထက်မတ်ဖို့ကိုရခြင်းနဲ့တော့ဆက်ပြီးတော့တရားတက္ကာဂါမိမဲ့သောတပါးရမယ်ဖေဗျာมาตรงมาบ้างเนาะมาบ้างแต่การทำมีมาตรงปนับบารุงาบายงาบายงาบายเนาะถ้าพระมาตรงตัวละบางงาสัญญาเมื่อส่วนลูกนี้สิทธิ์การมาก็กู้ดูจะกู้บายเมื่อตัวผู้วิญญาณเมื่อส่วนตัวตัวละบางส่วนตัวละบริผู้ปัญญาดับดับผู้วิญญาณเมื่อส่วนตัวละบริผู้ตรงงาบาสมัยเกิดเสบีโรธรรมผู้ยาบุตรเดียอัตุเมื่อส่วนตัวละบางตัวอัจฉริยะဖြစ်တဲ့ဒဂရဂามิမဇော၅ပါးကိုရနိုင်တယ်เนาะဒဂရဂามิဖူဇောကိုတော့သောတာပန်ဘဝနဲ့ရနိုင်မှာမလားမရနိုင်ဘူးเนาะဒဂရဂามิဖူဆိုတာကသောတာပန်နေကူတာမဟုတ်ဘူးဒဂရဂามิမဂ္ဂရံပုဂ္ဂိုလ်ကနေကူတာဒဂရဂามิဖူရသွားပြီဆိုရင်သူကသောတာပန်မဟုတ်တော့ဘူးဒဂရဂံဖြစ်သွားပြီအဲကြောင့်မလို့သောတာပန်ဘဝနဲ့ဒဂရဂามิဖူတော့သူမရနိုင်ဘူးနောက်ပြီးတော့ဟိုဖူပုဂ္ဂိုလ်ဖြစ်ပြီးတော့မှမပြန်ပြီးတော့ရတယ်ဆိုတော့ထုံးစံလည်းလုံးဝမရှိဘူး။ဟိုမှာသောတာပန်ပုဂ္ဂိုလ်ဖြစ်သွားပြီသောတာပတိမတ်ကိုသူပြန်ပြီးတော့လုံးဝပြန်ရရောထုံးစံမရှိဘူး။အဲမရှိတော့တဲ့အတွက်ကြောင့်မလို့သောတာပန်ပုဂ္ဂိုလ်ကသောတာပတိမတ်ကိုလည်းသူပြန်ပြီးတော့ရပါတော့မလား။မရဘူး။နော်။ဒါဆိုသောတာပန်ပုဂ္ဂိုလ်ဤမာကုသို့ဉာဏတံမှုသော၄ပါးတို့တွင်တစ်ပါးပါနောင်ဆိုရင်အလုံးပေါင်းဘယ်နှပါတော့19ပါ။အဲ19ပါဆိုတာဒီဘက်မှာ19ပါဆက်မှတ်ပါလေတော့မဟေကုကုတုသောကိုးပါသောတာပတ္တိတိဖို့သောကိုးက၅ပါးတကယ်လို့ကမိမဆော၅ပါးပေါင်း19ပါးဒီ19ပါးဆိုတာကဒါပုဂ္ဂလဗေဒာနီအဖြစ်ဝေဘန္နာတာအဲ့ဒါကိုဝေဒနာဗေဒနဲ့ထပ်ပြီးတော့သွားမယ်ဝေဒနာဗေဒဆိုရင်ဒီဘက်ကကာမဇောကိုလည်းသောမနတနှပါဥပ္ပခာနှပါအခုနောက်လို့ဖွဲ့မယ်အဲ့တော့အဲ့ဒါဆိုရင်ကာမဇောကသောမနတာဖြစ်ရင်နောက်ကအပ္ပနာသောကိုလည်းသောမနတာပဲလိုက်။ကာမသောကဥပ္ပခာဖြစ်ရင်နောက်ကအပ္ပနာသောကိုလည်းဥပ္ပခာပဲလိုက်။အဲအဲ့ဒါဆိုရင်နောက်ဥစဉ်မေးမယ်သောတာပတ္တိဖလထံပုဂ္ဂိုလ်ဤမာသောမနတာတဟကိုမာကုသို့ဉာဏတံပြုသောနှစ်ပါးနောင်နှောင်းနိုင်သောအပ္ပနာသောတို့ကိုဖြစ်ဆိုပါဆိုရင်ဘယ်လောက်တော့ဘာလို့ဖြစ်မလို့မဟေကုကုသို့သောမနတာက၄ပါးသောတာပတ္တိဖို့သောမနတာက၄ပါးတက္ကရာကမိမဲ့သောသောမနတာ၄ပါးပေါင်းစံပါအဲအဲ့ဒါကသောတာပတိဖလထံပုဂ္ဂိုလ်ဤဥပ္ပခာတဟကိုမာကုသို့ဉာဏတံပြုသောနှစ်ပါးနောင်နှောင်းနိုင်သောအပ္ပနာသောကိုဖြည့်ဆိုပါဆိုရင်ဘယ်တော့ရမလို့ဟဲ့ကိုကုသို့ဥပ္ပခာ၅ပါးရမယ်နော်သောတာပတိဖို့ဥပ္ပခာတပါးတက္ကရာကမိမဲ့ဥပ္ပခာတပါးပေါင်း9ပါးရမယ်ဗျာအဲပေါင်း9ပါးဒါသောတာပန်ပုဂ္ဂိုလ်အတွက်ပြီးပါပြီအဲဒါလေးတွေကိုနားလည်ထားတဲ့အခါမှာဟိုဘက်ကဟိုအပ္ပနာသောဝါရဝူကြီးတွေပြောတဲ့အခါမှာ
กามาโซเนอปนาโซเสียวเลยเดาเรื่องกูกูเข้าใจเดี๋ยวปัญหาปัญญาวาระมาดีอันนั้นได้ดีสิดีตอนนี้ก็เข้าวงเลยไปโอ้น่าเล่นด้วยว่าเล่นเด็กบ่แต่นั่นก็เขาได้บันทึกว่าบีสุรน่าจะการดังปุ๊กสับบิดตัวเอาแต่สมัยนี้ได้การดังปุ๊กว่าคุมาสัญญาองซาบิดอ่ะพยายามทุลุสัญญาเราไม่ส่วนลูกยิ่งสิทธิ์กันไอ้การดังปุ๊กว่าพาวอย่างยามารู้ไม่ให้ก็กูดูสักกูบ้าไปพี่ไอ้กูกูดูแล้วก็ไอ้การดังปุ๊กดีผู้คนสามไม่ส่วนตัวกูไปอุตส่าห์ไปเด็กภาษากูยามารู้เนี่ยตะกะตะกามีปูโซงาวะแต่ตะกะตะกามีปูโซแต่ตัวที่สับปิโรวิปัสสนาสักอาทุลุอัฐะโหเนาะอัฐะมรรคูเรยามะส่วนตะกะตะกามปูวะเนี่ยบาโลกุตระสิทธิ์มาบาโอถะยามะรุนากามิอนากามิเมโซงาวะพะมีเมโซงาวะตะกะตะกามปูวะเนี่ยอนากามิปูโกลงวะไม่ย่านายมูอนาคามิโพธิตะกะระกันปุคควะนี่กู้ดาหมูอนาคามิมรรคฐานปุคควะนี่ภิโรมากู้ดาเนาะだจังโหโลตะกะระกันปุคควะตะนะน้อมนั่นတော့อัปปนาโซဆိုရင်အလုံးပေါင်းဘယ်နှစ်ပါးရမှာတို့19ပါးပဲဗျာအဲ19ပါးပဲအဲ့တော့ဒီဘက်ကနော်ဒီဘက်မှာအဲ့ကန်အဲ့19ပါးပါတယ်တော့ตะกะระกันปุคควะမာကုသိုလ်ညာနာတမှုသော4ပါးနောက်19ပါးပါတယ်တော့မေဟကုသိုလ်ဆို9ပါးตะกะระกามิโพธิ9ပါးอนาคามิเมโซ9ပါးပေါင်းစုကိုပါမှာ9ပါးအဲအဲ့ဒါကတော့ပုဂ္ဂလဗေဒာ၊ကံတော်ဝေဒနာဗေဒာနေအပြင်ထပ်ပြီးတော့သွားမယ်နော်ဒီဘက်ကကာမဇောကိုသောမနစနဲ့ဥပ္ပခါခွဲလိုက်ရင်ဒါဝေဒနာဗေဒာဖြစ်တော့တခါတခါပုဂ္ဂိုလ်ဤအဲမဟာကုသို့သောမနစတဟာကိုညာနာတံလို့ဇော2ပါးနောင်နှောင်းနိုင်သောအပနာဇောတို့ကိုဖြည့်ဆူပါဆိုရင်ဘာတွေဖြစ်မလို့မေဟကုသို့သောမနစဇော4ပါးတဂရဂာမိဖို့သောမနတ4ပါအနာဂာမိမဲ့သောမနတ4ပါပေါင်း12ပါးရပါပြီဗျာအဲတဂရဂံပုဂ္ဂိုလ်ဤဥပ္ပခတဟကုမဟာကုသိုလ်ညာနာတံပုံသော2ပါးနောင်နှောင်းနိုင်သောအပနာသောတို့ကိုဖြေဆိုပါဆိုရင်ဒါတွေဖြစ်မလို့မဟေကုကုသိုလ်ဥပ္ပခ5ပါတဂရဂာမိဖို့ဥပ္ပခ10ပါတဂအနာဂာမိမဲ့ဥပ္ပခ10ပါပေါင်း9ပါးရပါเออดาวเวรณาเบยะเนี่ยปุคคละเบยะปุคคละเบยะอะဖြင့်ဆိုရင်19ပါအဲ့ဒီကဝေရณาเบยะအဖြစ်ဆိုရင်အဲ12ပါနဲ့9ပါကြီးသွားမယ်ပြင်အနာဂံပုဂ္ဂိုလ်ဆက်ပြီးတော့သွားမယ်အဲ့တော့အနာဂံပုဂ္ဂိုလ်အနာဂံဇံမရသေးတဲ့အနာဂံပုဂ္ဂိုလ်ကဇံရအောင်အခုမှစပြီးတော့တရားအထုတ်လို့ဇံရတော့မယ်ဇံရမယ်ဆိုရင်လောကိစိတ်တရားသူပဲပဲဇာစိတ်ကိုပထမဆုံးရမှာတော့အနာဂံမဟဂုကုသိုလ်ဇော9ပါပဲဖေဗျာအမဂောကုသိုလ်ဇောကိုပါကဲအဲ့အနာဂံပုဂ္ဂိုလ်ကဖိုးဝင်စားမယ်ဆိုရင်သူပိုင်နေသူ့ရဲ့ကိုယ်ပိုင်ဥစ္စာဖြစ်တဲ့ဘာဇောတွေဆောမှာတော့အနာဂါမိဖိုးဇော၅ပါးခင်ဗျအမိဖိုးဇော၅ပါးကဲအဲ့အနာဂံပုဂ္ဂိုလ်ကဆက်ပြီးတော့ဝိပဿနာတရားတွေပွားများအားထုတ်လို့အဲလောကုတ္တရာစိတ်တွေထက်ရောက်အောင်မယ်ဆိုရင်သူကဘာစိတ်တွေရနိုင်တော့အရတ္တမေဇော၅ပါးရမယ်ခင်ဗျအရတ္တမေဇော၅ပါးအနာဂံဘဝနဲ့အရတ္တဖိုးဇောကတော့လုံးလုံးမရနိုင်တော့ဒါဆိုပေါင်းလိုက်တော့အနာဂံပုဂ္ဂိုလ်ရဲ့မဟာကုသိုလ်ညာနာတံမှုသော၄ပါးနောက်နှောင်းနိုင်သောအပ္ပနာသောဆိုရင်ဘယ်နှပါးပဲတော့19ပါးပဲဗျာအဲဒါတော့အဲ့19ပါးပါတယ်တော့မဟေကုကုသိုလ်သော9ပါးအနာဂါမိဖို့သော9ပါးအရတ္တမေသော9ပါးပေါင်း19ပါးပါဒါကြောင့်အဲ့ဒါကိုအဲ့ဒီပုဂ္ဂလဗေဒကိုဝေဒနာဗေဒနဲ့ထပ်ပြီးတော့ဝေဖန်မယ်အဲ့တော့အနာဂံပုဂ္ဂိုလ်ဤသမဏတသဟာကိုမဟာကုသိုလ်ညာနာတံပြုသော2ပါးနောင်နှောင်းနိုင်သောအပ္ပနာသောတို့ကိုဖြေဆိုပါဆိုရင်ဘယ်လိုသွားမှာတော့မဟာကုကုသိုလ်သမဏတ4ပါးအနာဂါမိဖူသမဏတ4ပါးအရဟတမေသမဏတ4ပါးပေါင်း12ပါးဗျအဲ့ဒါဆိုရင်အနာဂံပုဂ္ဂိုလ်ဤဥပ္ပခတဟာကိုမဟာကုသိုလ်ညာနာတံပြုသော2ပါးနောင်နှောင်းနိုင်သောအပ္ပနာသောတို့ကိုဖြေဆိုပါဆိုရင်ဘယ်လိုဖြစ်မှာတော့မဟာကုကုသိုလ်ဥပ္ပခ5ပါအနာဂါမိဖို့ဥပ္ပခ10ပါအရတ္တမေဥပ္ပခ10ပါပေါင်း9ပါရပါမယ်။အဲပေါင်း9ပါနှစ်ခုပေါင်းတော့19ပါ။အဲတော့အနာဂံလည်းအဲတိဗီနောက်တစ်ခါယဟန္တာသွားမယ်။အဲတော့ယဟန္တာဇံမယသေးတဲ့ယဟန္တာ။အဲဇံမယသေးတဲ့ယဟန္တာပုဂ္ဂိုလ်ကတဲ့ဆံရအောင်ဆိုပြီးတော့စပြီးတော့အဲတမထဘာဝနာကိုပွားများအားထုတ်လို့အကယ်၍ဆံရတော့မယ်ဆိုရင်ကာမလောကီစိတ်ထဲကနေပြီးတော့ဘယ်ဇံစိတ်ကိုအယုံဆုံးရမှာတော့မဟာကုကရိယာအဲယဟနာဆိုတော့ကရိယာဖြစ်တာပြီเนาะယဟနာမဟာကုကရိယာဆိုမှာနှစ်ပါးတော့
กูว่าเสียไอ้เกี่ยวกับที่ยานาปูกูกาเนาะโหวิปัตนาเสียโหตู้เย่โหโพพระธรรมแบบวันจามเลยว่าพระธรรมแบบวันจามเลยสิอะไรยานาปูกูอัตนามาตู้ไปใช่เนี่ยบาจอดีสมารู้งั้นจะผู้จองาบาสมัยเปล่าอะไรจะผู้จองาบาสมัยยานาปูกูอ่ะเนาะโหอีตู้ยาวีเร่อะไรธรรมะกันน่าเสียดายขนาดเช็ดเทเนเวดัวตู้สัญญาเกี่ยวกับเรื่องกงลุงกูดัวเออว่าเราดูโอ้ลูกปีจีเอาลูกเขยเรื่องตัวจามูรูทับบีรูพิเศษยามาดูเราเอาเรายังนั่นมาเลยว่าทั้งมันตัดเสียทั้งทับบีรูตัดเสียมาเลยไม่ใช่เราเอาหน้าเบื่อเลยว่าพ่อปู่กูพิบีวายสมาราตัวยาชีวิเร่อะไรพ่อปู่กูรีพ่อปู่กูรีมาเกะเสียดายขนาดเช็ดเทเนตัวสัญญาเกี่ยวกับอารมณ์กงลุงอภิเดนลูกว่าทับบีรูพิโยทงจันไม่ใช่อาจารย์เราพบว่ากูพิบีโรมาเบรมามาพยัญญาได้สุดเลยตู้เย่ไม่ดีกูพยัญญาได้สุดละลงมาทุ่งจะไม่ใช่อาจารย์เราเจ้าหน้าบอกว่ามาอะไรทำมาดีไปเลยพยัญญาไม่รู้มาเจ้าหน้าเนาะทำมาได้เสียเลยมากะไม่ใช่เราหูสุดเจ้าหน้าก็อารมณ์มาพนักบ้านเลยนะส่งมาเราลีบานเนี่ยส่งมาพี่อาจารย์เนี่ยเจ้าหน้าบอกว่าอีมาการีอาญาณตามไปอุจจารลีบานเนาะน้าวนายเนาะอับนาจารุกูพิสุวาสไปเนาะต้องมันได้ต่างเนาะพี่ต้องมันได้ต่างเนาะโอ้โหมาบูมาตรียาญาติญาติลีบาลงมีอะไรปกติแล้วพี่มาพี่อาสุยมาให้กูกรียาโซกูบาอะไรจะบูโซงาบาปองสลีบาโซบาไหมพี่อะไรมาท่านที่มาตั้งเสรีอยู่เนี่ยในยืนยืนเนี่ยมาว่าอะไรมาเวรนาเวรนาทับมาเจ้าหน้าบอกว่าอีตอมันนั่นแต่ฮักกูมาการีอาญาณตามไปอุจจรณ์บ้านเอาน้าวนั่นตัวอับนาจอร์กูพิสูบาสุนิบารู้เปล่าดูมาเหงากรีอาตอมันนั่นแต่ลีบาอะไรจะพูดตอมันนั่นแต่ลีบาป้องชิบาสว่างเลยเจ้าหน้าบอกว่าอีมาการีอาอุปยขันฮักกูญาณตามไปอุจจรณ์บ้านตัวเรื่องบ้านเอาน้าวนั่นตัวอับนาจอร์กูพิสูบาสุนิบารู้ใช่ไหมรู้มาเหงากรีอาอุปยขันฮักบ้าเราจะผูกอุปขาจะบาป้องชาวบ้านพี่เออป้องชาวบ้านเอออะไรส่วนใหญ่ถ้าอย่างนั้นบุกเลยบีว่าบีได้ด้วยเอากะไอ้นั่นเอากะสังบุเลยโอ้ถ้าเขาทำบีได้สุดที่บ้างที่บุยฮันดาที่บุยฮันดาอับปนาอยู่บาสลีซีตัวตานางเพลเดนอยู่ยังสกูซีเมื่อกระดานมากูสัญญาเมื่อตาโซบีดีเออถ้าส่วนนั้นคืออาอุดนุวิบันไล่ดากาที่ให้บุรุษเนี่ยเออเด็กค่ะอาเด็กค่ะสุดยอดพระธรรมบุกุลีอ่ะง่ายอยู่แบบอุดมบุกันนะแล้วเสียงไหนดอมบุกุส่วนยังอารมณ์เอาโอ้บรรยากาศดูเสียงไหนนะเสียงง่ายอยู่สิเนาะเออเสียงที่ให้บุรุษเป็นบุกุอะไรแบบเสียงไหนเนี่ยพระธรรมบุกุลีอ่ะก็เลยแบบเออเสียงที่ยานไหนเนี่ยนะผู้เป็นสานไหนเนี่ยบุกุส่วนยังบรรยากาศไว้ชิมรู้เออเลี้ยวไปสิเราทำเลี้ยวไปสิไหมนะที่มาที่มาคุณน่าตัวดับมาสิตัวดับบริโภคเสร็จเด็ดเลยแต่ก็ได้กันมาสิแต่ก็ได้กันมีผู้นักการมาสิอันนักการดูผู้เวชอันนักการมีผู้เช่นนั่นแหละดูผู้เวชอันนั้นดับผู้ถ้าอย่างผู้เวชนั้นตัวบุกุส่วนยังเราทำบุกุเลี้ยวไอ้อะไรบาลีลีเดียร์ก็มาทำพายยาวเดียร์ข้ามาถ้าอย่างบาลีลีเดียร์สิบาผู้เวชนั้นตัวบุกุมีส่วนยังเราทำบุกุเลี้ยวสัญญาในดอกบุกุมยาสัญญาโซในดอกบุกุมยาส่วนยังง่ายเอาที่ให้บุรุษเองสัญญาที่ให้บุรุษเองพลัดทำบุกุลียาวเย่ถ้าสูดินว่าคู่เพียงแค่ละก็ผู้ที่กามาโซนเอาอปนาโซโซมาปกลาบิดาอาเป็นส่วนที่ให้บุรุษเองได้บีว่าบีแต่ตอนนั้นบันทึกการละก็นางยานาสุดพลัดทำบุกุลียาวเลยบีว่าบีอ๋อปุโรหิตนะมาดูกันดีอาเหตุดูกันดีอาเหตุดูเหตุดีอารมณ์อาบานาจงมาสอนอะไรอารมณ์จังมุลดีเนี่ยมาสิ่งสั้นยามดูถ้าส่วนเองแล้วก็อริยบุคคลเชี่ยวเที่ยบาเบบุคคลจันนีอารมณ์เบบุคคลจันนีเออมะกันบุคคลเลี้ยวจันนีเลยถ้าส่วนไอ้มะกันบุคคลเลี้ยวมาจารอบาริสอมรู้สุดตัวมะกันธรรมะกุสัญญามาตาสบิดีตอดับบริมักการบุกเวทนามาหน้าหนึ่งตัวอปนาโซสุยตอดับบริมาโซดับาแต่ก็ได้กามีมักการบุกเวทนาไหนอาบาลาพี่อ่ะเอ๊ะบาร์ยังจะมาอาบาพิมลาพี่อ่ะโอ้ดับบาลีดับบาสัตว์ดับบานามาบาร์เอกาสิจักขันดีกามาสุราสิจักขันนะสัจเวชีได้เนาะดับบาเว
มักกะทะมาโกสัญญามัตตาสวะติมักกะทะโตฏฐปริมักกะทะปุคคะตานะนะท่องนันโตอัปปนะโตสุโตฏฐปริมัสสิตะวาเกဒါကအကြွေသောတာပတိမဂ္ဂရံပုဂ္ဂိုလ်တဏ္ဏယန္တသောဝုထိစိတ်ဆိုရင်လည်းသောတာပတိမဆိတ်တပါပဲ။ယန္တသကတာကနာကံဝေဒနာနဲ့အတူဝေရတယ်မှာ။ဟာလေမဲ့မဲ့သောကဝေဒနာနဲ့ဆိုအကျယ်ဆို၅ပါးမဖြစ်ဘူးလားဗျ။အခုဒီမှာအကျယ်တွေပြောနေရောလေ။သူကဒီအကျယ်ဆိုတာကသူကဟိုကာမဇောနောက်မှာနှောင်းတဲ့အပ္ပနာဇောတွေကိုရှေ့ကကာမဇောကလည်းသောမနတမူလို့နောက်ကအပ္ပနာဇောကိုလည်းသောမနတတွေကာမဇောကလည်းဥပိ္ပခံဘူးလို့နောက်ကအပ္ပနာဇောတွေကိုလည်းပဲဥပိ္ပခါတွေဆိုပြီးတော့တွားတာလေ။ရှေ့ကကာမဇောကကုသိုလ်ဆိုနောက်ကအပ္ပနာဇောတွေလည်းကုသိုလ်နဲ့အဲ့လိုတွေတွားတာလေ။ဒီမက္ခဏပုဂ္ဂိုလ်တဏ္ဍမာတွေကာမကုသိုလ်တွေကလုံးဝဖြစ်ဖို့မဖြစ်ဘူးလေ။သူတို့မှမကုသိုလ်တွေပဲဖြစ်တယ်။ဒါကြောင့်မလို့သူတို့မှအဲ့ကာမဇောနဲ့အပ္ပနာဇောနှောင်းနေတယ်လို့လည်းသူတို့မရှိဘူးလေ။အဲ့ဒါဆိုဒီကာမကုသိုလ်တွေကသူတို့မှမဖြစ်တယ်။ကာမကုသိုလ်တွေရောကာမကရိယာတွေရောသူတို့မှဖြစ်ဖို့မဖြစ်ဘူးလေ။မဖြစ်တဲ့အခါကျတော့သူတို့လည်းဥစဉ်တို့အကျယ်ဝေဖန်ကြမလို့တော့ဟုတ်တယ်အကြောင်းလို့တပားပဲအဲဒီတော့အပ္ပနာသောဝါရရောက်နေတွေ့လိုက်မှာသတ္တရောပါဏမဂ္ဂုပါဒဧကစိတ်တခဏိကစိတ်တစ်ခုပဲအကြောင်းမဂ္ဂရံပုဂ္ဂိုလ်သောတပတိမဂ္ဂရံပုဂ္ဂိုလ်အတန္တ၌နှောင်းနိုင်သောအပ္ပနာသောဘေကာမသောနောင်သူကသွားတလို့မရတော့ဘူးလို့လို့သူတော့ပုဂ္ဂိုလ်ပဲတန်းသွားမယ်သောတပတိမဂ္ဂရံပုဂ္ဂိုလ်အတန္တ၌နှောင်းနိုင်သောအပ္ပနာသောဆိုရင်အာသောတပတိမဇောတပါသောတပတိမဂ္ဂရံပုဂ္ဂိုလ်အတန္တ၌ရနိုင်သောဝီထိစိတ်ဆိုရင်လည်းပဲသောတပတိမဆိတ်တပါပဲဆိုနေတာကြော်လိုက်မယ်အရဟတမဂ္ဂရံပုဂ္ဂိုလ်တဏ္ဍနိုင်နှောင်းနိုင်သောအပ္ပနာသောဆိုရင်လည်းအရဟတမဇောတပါအဲဖြစ်ရနိုင်သောဝိသိစိတ်ဆိုရင်လည်းပဲအရဟတမဆိတ်တပါအဲဒါဘက်သူကမဂ္ဂထံမှာကိုဆိုင်ရာမတ္တသောပိသိတဲ့နောက်မဂ္ဂထံမှာကိုဆိုင်ရာမတ္တသောပိသိဆိုပြီးတော့အဲ့လိုပြောလိုက်တာပေါ့ဒါဆိုရင်ဒါဥစဉ်တို့နော်ပုဂ္ဂိုလ်အလိုက်ဝေဒနာအလိုက်ကာမဇောရဲ့နောက်မှာနော်ဒီကာမဇောရဲ့နောက်မှာအပ္ပနာသောစောဘုံတွေဟောဖြစ်ပြီးသားပြီပေါ့အဲ့တော့ဒါလေးကဒီနေရာလေးမှာဒီအယမထမနောဒွါရီဝိရိစိတ်တပုဝတိနယောဆိုတာတော့ဒါမနောဒွါရအပ္ပနာသောဝါရနော်အကုန်လုံးကိုနှီးကုန်းဥပြတဲ့အပေါင်းနှီးကုန်းစကားရဲ့ပေါ့မနောဒွါရအပ္ပနာသောဝါရကအဲဒီမာရင်ပြီးွားပြီနော်ဒီမာရင်ပြီးွားပြီဆိုပြီးတော့အပေါင်းနှီးကုန်းအုပ်လိုက်တာပေါ့အဲ့တော့ဒီခါရာလေးမှာဟိုဒီခါရာနှစ်ခါရာကအဲ့ဒါသံဘုဘွဲမှာတော့ဒါဥစဉ်တို့မလွတ်တန်းကိုဒီတိုင်းမမေးနေမှာဟိုတိုင်းမေးနေရာတိုင်းမှာမေးနေကြတာပေါ့နော်ဒါလေးနဂါရာတော့အခုဒီမှာလည်းပဲပုရောဇနာနာသက်ခါနာကာမပုံညာတိဟေတုတော်မှာဆိုရင်ပုရောဇနာအရာတိဟေပုရောဇဉ်ပုဂ္ဂိုလ်ပဲယူအာပုရောဇနာလို့တမညာဆိုရတာပဲဘာဖြစ်လို့ပုရောဇဉ်ပုဂ္ဂိုလ်၄ယောက်လုံးကိုမယူရတာလဲအာဒုက္ခရိအဟိဒုက္ခရိအဟိဒုဟိပုရုဇဉ်ပုဂ္ဂိုလ်ရဲ့အတဏ္ဏမှာအပ္ပနာသောဒီမှာမဖြစ်နိုင်တာအခုဒီနေရာလေအပ္ပနာသောကိုပြတဲ့နေရာပဲလေအဲကြောင့်မလို့အဲ့ဒီပုဂ္ဂိုလ်၃ယောက်ကိုမယူရဘူးအဲပါဠိထောက်ရကွာဆိုရင်ဟောဒုဝေတုကနာမဟိတုကနေစပနိတကရိယာဇဝနာနိစေဝအပ္ပနာဇဝနာနိစနာလဗန္တိအဲဟောပြတာဆိုတိခာနံတိခာအယဝဘာရီယုံမရောတိခာယအောက်ဖလထံပုဂ္ဂိုလ်၃ယောက်ကိုပဲယူအတိခ9ယောက်တောင်ရှိတယ်ဗာလို့အောက်ခရဏပုဂ္ဂိုလ်3ယောက်ကိုပဲယူရမှာတော့အ9ယောက်ရှိပေမဲ့လို့အဲလောကတရဇဝနာနိစယထာထံအရိယနာမေဝသမုပ္ပိဇန္တိတိနောက်မက္ခဏပုဂ္ဂိုလ်4ယောက်ရဲ့တဏ္ဍမှာသူ့ဆိုင်ရာမတ်စိတ်တစ်ခုစီတစ်ခုစီပဲဖြစ်တယ်။မကြံတဲ့ဘယ်ဇောတွေမှဘာအပ္ပနာဇောမှမကြံတာဘာမှမဖြစ်နိုင်ဘူး။အဲဒါကြောင့်မလို့ဒီနေရာမှာနော်ဟိုတိခအရာအပ္ပနာဇောကိုစောမဲ့ပုဂ္ဂိုလ်တိခပုဂ္ဂိုလ်ဆိုတော့မက္ခဏပုဂ္ဂိုလ်ရဲ့တဏ္ဍမှာကြံတဲ့အပ္ပနာသောတွေမစောနိုင်တဲ့အခါကျတော့အဲတန်တဲ့အပ္ပနာသောတွေစောနိုင်တဲ့အောက်ခရတံပုဂ္ဂိုလ်၃ယောက်ကိုပဲယူအကြောင်းပြဆိုရင်မကတံပုဂ္ဂိုလ်၄ယောက်ရဲ့တန်တဲ့မိမိဆိုင်ရာမတ်စိတ်တစ်ပါးစီတစ်ပါးစီသာဖြစ်နိုင်ရင်ကာမကုသိုလ်ဇောများမဖြစ်နိုင်တော့ကြောင်းဟောအဲအောက်ခရတံ၃ယောက်ကိုယူပါဠိ၆ပါးဆိုရင်ခုနအဲလောဒရဇဝနာနိစ္စယထာရံအရိယနာမေဝသမုပ္ပိစံတိတိဆိုတဲ့ပါဠိကိုထောက်အဲအဲ့ဒါလေးကတော့ပြည့်ပြည့်ချာချာလေးမှတ်ထားပါတော့เนาะအဲ့ဒါလေးတော့တော်တော်လေးဟိုအမေးများတယ်တိုင်းတာဆိုရင်ဥစဉ်တို့အဲမနောဒွါရအပ္ပနာသောဝါရကိုနှီးကုန်းချုပ်လိုက်တော့မယ်เนาะဟိုမေးစရာဟိုရှိတယ်ဆိုရင်လည်းပဲအခုဟိုမေးတယ်เนาะတခါတည်းမေးရတယ်ဟိုမရှိရင်ဒါဥစဉ်တို့ဒါဆိုရင်မနောဒွါရအပ္ပနာသောဝါရเนาะမနောဒွါရကာမသောဝါရလည်းပြီးပြီမနောဒွါရအပ္ပနာသောဝါရလည်းပြီးပြီထူတာကာမသောဝါရမှာဝိဘူဒအောက်ဘူဒနှမျိုးရှိတယ်ဝိဘူဒမှာတရားယုံကြတယ်အပ္ပနာသောဝါရမှာဝိဘူဒတစ်မျိုးပဲရှိတယ်အ
รายงเลยมาจ้าวอายงว่าเทียนช้าไปไหมอายงว่าเทียนช้าแต่เนี่ยอะไรที่รายงมาจ้าวอะไรสุดเลยรายงเองอะไรเนี่ยมันมีรูเอาน้ำมารายงเองอะไรได้เลยไหมคนน้องใจด้าส่วนอื่นดูมโนรวาระอบานาดวาระปีเดมันจะเป็นยังไงแต่ถ้าเรามานั่งนี่จะแต่ถ้าเรามันถ้าเรามานั่งนี่มาเถอะเดี๋ยวมันจะเป็นยังไงแต่ถ้าเรามานั่งนี่มาตัวออกบ่เนาะกายตัวยาดู